າແລ້ວ ເອົາແລ້ວ ເອົາແລ້ວທຸກຄົນ. ຕອນນີ້ຄືຖອຍອອກຈາກນີ້ຍາກຂະໜາດ. ໄປແດ່ ດິງຄຸມຄ່າໃຫ້ເພິ່ນ ເພື່ອຈະໄດ້ມີຄ່າໜ້ອຍໜຶ່ງ. ຈັດໄປທຸກຄົນ. ເບິ່ງໜ້າງານ ຍອດເລີຍ. ດິນນີ້ ໂອ້ ຄວາມງາມ ຂະໜາດມາແຕ່ພຸ້ນນະ ຢ່າງນີ້ເນາະ. ໜ້າໄຮ່ກໍຄວາມຍາວທຳມະດາເດ້ ກໍໄຮ່ໄຮ່ໜຶ່ງເນາະ. ວາງໄຮ່ຈ້ຳຄັບເລີຍ ສົນໃຈວາງຈ້ຳເລີຍ ມາເລີຍ ມາຫາເຮົາ. ອັນນີ້ເຮົາບໍ່ໄປອັນແລ້ວ ບັດນີ້ນະ ມັນຄາແລ້ວ. ໝຸ່ນມັນໜ້ອຍໜຶ່ງກ່ອນ ຫັກ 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 ນີ້ນະ ອັນນີ້ຈົມໄວ້ຫັ້ນ. ເອົາ ດຽວ ເຮົາຕ້ອງຄ່ອຍເຂົ້ານີ້ກ່ອນທຸກຄົນ ບໍ່ຊັ້ນຖິ້ມປະໄວ້ນີ້ ດຽວເຂົາບໍ່ເອົາເນາະ. ເຮົາກໍອັບໃສ່ໂລຊີກ່ອນ ອັບໂລຊີປັ່ນເຂົ້າໄປກ່ອນ. ບໍ່ຮູ້ວ່າຊິເຂົ້າໄດ້ຫຼືບໍ່ ດຽວເຮົາມາລຸ້ນກັນ. ໂອ້ ຍັງຊິຫາຍ ໄດ້ແລ້ວ ໄດ້ເລີຍ. ດຽວກໍຫາ ຢ່າປາດເຕັມເລີຍ. ເອີຍ ລະວັງມັນມາຈຸກເດີຄັບ. ອັນນີ້ກໍຄືສະພາບໜ້າງານເນາະ ເຫັນບໍ່ ລົດຢູ່ນີ້. ໄຖໄຮ່ນີ້ ອັນດັບແລກຕ້ອງໝັ່ນແຕ່ງໜ້າໄຮ່ເນາະທຸກຄົນ ແຕ່ງໜ້າງານຫັ້ນແຫຼະ ແຕ່ງຂອງໄຖຫັ້ນແຫຼະ. ຖ້າເຮົາຂີ້ຄ້ານແຕ່ງນີ້ ໂອ້ ໄຖບໍ່ງາມ ໄຖມັນງາມ ແລ້ວກໍຊ້າອີກ. ມາສົມປ່າເລີຍ. ນີ້ແນ່ ໂອ້ ຂຶ້ນໂລດຫາໂລດ. ບ່າຍ 1 ເຮົາມາຮອດນີ້ ເຮົາມາຮອດໜ້າງານນີ້ປະມານ 11 ໂມງນີ້ແຫຼະ. ມາເລີ່ມໄຖນະ. ອໍ ເຫຼືອດິນບໍ່ໄດ້ວ່າເລີຍ ສຸດແຫຼະ. ຕອນນີ້ເຮົາໄຖອຽງຊ້າຍເນາະ ລົງໂລ 5 ໂລ 6 ນີ້ແຫຼະ ຂຶ້ນນະ ແຕ່ວ່າໄຖລົງນີ້ ໄຖລົງໄຮ່ໜຶ່ງ. ຂ້ອຍຫ້ອຍນີ້ ຂ້ອຍຫ້ອຍໂລ 5 ເນາະ ປົກກະຕິກໍຫ້ອຍໂລ 6 ນີ້ ເມື່ອກີ້ນີ້ຫ້ອຍໂລ 5 ແນ່ ໃສ່ ເຮີ້ຍ. ມາເລີຍໄປ ອ້າວ ໜ້າດິນບໍ່ມີຕິ ໜ້າດິນນະ ໄຖໄດ້ບໍ່ມີງາມແນ່ນອນ. ໜ້າງານກໍມັນຍາວເນາະ. ອໍ ດີເລີຍ. ອໍ ຈັກທຸກຄົນ ອໍ ນີ້ເຮົາຄ່ອຍລອງຂຶ້ນໂລ 5 ໂລ 6 ເບິ່ງເນາະເວີຍເນາະ. ຢາກລັອກພ້ອມເລີຍ. ຄ່ອຍມາ ທາງນີ້ເຮົາຊິບໍ່ຈົມ ທາງນີ້ເຮົາຊິໄຖເລີຍ. ເອົາໄຖກ່ອນ. ຖ້າເຮົາໄຖລົງໄປນະ ເຮົາຊິຂຶ້ນໄດ້ບໍ່ ບັນຫາມັນ ເຮົາໄຖທາງ ເຮົາຊິຂຶ້ນໄດ້ບໍ່ ຢ່າໄປສົນໃຈເນາະ ສຸລິຍາສະຢ່າງ ໃຫ້ເບິດທຸກຢ່າງ. ວິທີເກັບທາງກໍຄືເກາະຂຶ້ນເທື່ອລະໜ້ອຍທຸກຄົນ ເກາະຂຶ້ນແລ້ວກໍເກາະຂຶ້ນ ເກາະຂຶ້ນ. ໂອເຄທຸກຄົນ ແລະຄລິບນີ້ກໍຈະຈົບພຽງເທົ່ານີ້ ແລ້ວພົບກັນໃໝ່ໃນຄລິບຕໍ່ໄປ ບາຍບາຍ.